ଆଜ୍ଞା, ଆପଣଙ୍କର ପରିଚୟ? ସାର୍, ମୋର୍ ନାଁ ରାସ ବିହାରୀ ହେର୍ନା, ସୋସିଆଲ ୱାର୍କର। ସାର୍, ଅମୁର୍ଲା। ତ ଆମେ ଜିଲ୍ଲା ଅଫିସ କେ ଆଇଛୁଁ, ଆମର୍ କଲେକ୍ଟର ଅଫିସ କେ। Sub collector. ଆଜ୍ଞା। ତ ଆମେ ଆଇଛୁଁ ଯେନ୍ଟା ଆଜ୍ଞା, ଆଉ ମୁଇଁ ଶୁନବାକେ ପାଉଛେଁ ଆର୍ ଜାନିଛେଁ ବି କାଗଜ ପତ୍ରରେ କି ଆମର୍ ମାୟାଧରପୁର ଯେନ୍ଟା ସବକର୍ ଜବ୍ କାର୍ଡ ନେଇ କରି ଟୋଟାଲ ଇ ଲୋକର୍ ପଇସା ପକେଇ କରି ସେ ଟୋଟାଲ ମାୟାଧରପୁର ସେ ନାୟକ ସରପଞ୍ଚ ଆଜ୍ଞା, ସେ ଟୋଟାଲି ଆତ୍ମସାତ କରିଦିଛେ ଟୋଟାଲ ପଇସାଟା। ଯେନ୍ ମାନେ କି କାମ କେଭେ ବି କରି ନାଇଁ ଯିବାର କି ବନ୍ଦ ବି ନାଇଁ ଦେଖବାର, ସେ ମାନକର୍ ନାଁରେ ଇ ପଇସା ପକେଇ କରି ସବୁ ଆତ୍ମସାତ କରିଦିଛେ। ତାର ଦ୍ୱାରା ଆମେ ଅଭିଯୋଗ କରି ଆଇଛୁଁ। ବର୍ତ୍ତମାନ ତ ବିଡିଓ ପାଖେ ଥିଲୁ, ବର୍ତ୍ତମାନ କଲେକ୍ଟର ଅଫିସ କେ ଆଇଛୁଁ। ତ ଇନୁ ଆମର ଭାଇ ଯେନ୍ ଜଲନ୍ଧର, ସେ ଅଭିଯୋଗ କରିଥିଲେ, ସେ ଅଭିଯୋଗ ହିସାବରେ ଆମେ ଚାଲିଛୁଁ। ଆଉ ଆଜ୍ଞା ଯଦି ଆମର କିଛି ନାଇଁ ଶୁନବେ ଅନୁରୋଧ ବୋଲେ ଆମେ ରାସ୍ତା ରୋକ କରମୁ। ଆରତି ପୋଡ଼ ଆଜ୍ଞା। ହଁ, ଆରତି ମ୍ୟାଡାମ, ଆଜି ଆପଣ ମାନେ ଆଇଛନ୍ ଇନକେ, କାଏଁ ଲାଗି ଆଇଛନ୍ ବିଡିଓ ଅଫିସ, କାଣା କହିବେ? ଆଜ୍ଞା, ଇଟା ମାଟ୍ ବୋଇଥିଲୁ, 2 ବରଷ ଖଣ୍ଡେ ହେଲା ହିନ୍ଦେ ପଇସା ନାଇଁ ପାବା, ସେଥିର୍ ଲାଗି ଆମେ କମ୍ପ୍ଲେନ କରି ଆଇଛୁ ଆଜ୍ଞା। ଆଜ୍ଞା, ଘେକ୍ ଆଇଥିଲୁ ବ୍ଲକ କେ, ଆର୍ ଘେକ୍ ବିନେ କେଲା ପଞ୍ଚାୟତ କେ ଆଲୁ ମିଟିଂ କେ, ଆର୍ ଇଟା ଆର୍ ଆଜ୍ଞା ବ୍ଲକ କେ ଆଇଛୁ। ଯେ ବିଡିଓ କେ ଭେଟଲେ କାଁ ବୋଲଛନ୍ ବିଡିଓ? ଆଜ୍ଞା ବୋଲେ, ଜୁନା ଆଜ୍ଞା କେ କହିଲି ତ ସେ ଆଜ୍ଞା ଏଛନ୍ ନାଇଁ ନେ, ନୂଆ ଆଜ୍ଞା ବୋଲେ, ମୋକେ ଗୁଟେ ଫାରମ କର, ଆର୍ ଲେଖିକରି ଦେବ ବୋଇଲେ। କେତେ ବର୍ଷ ହେଲା କାମ, କେତେ ଟଙ୍କା ତମେ ପାଇବାର କଥା? ଆଜ୍ଞା, ମୁଇଁ 60 ଖୁନ୍ତି ମାଟ୍ ବୋଇଛେ। ହଁ, ତ କେତେ ପଇସା ପାଇଛ ଏତ୍କି ଦିନ? ଗୁଟେ ପଇସା ନି ପାଇବାର। ତମର ଗାଁ ସାଥୀ କାଁ ବୋଲଛି? ପରବା, ପରବା, ମାଷ୍ଟର ରୁଲ ନିଛେ, ଦିଛେ ବୋଲି ତୁମ କରି ଦିଛେ। ଆଜ୍ଞା, ଆପଣଙ୍କର ପରିଚୟ? ମୁଁ ହେଲା ସନ୍ନ୍ୟାସୀ ମାଝୀ, ମୋର ହେଲା ବ୍ଲକ ହେଲା ଟିଟଲାଗଡ଼, ଆଉ ପଞ୍ଚାୟତ ହେଲା ବିନେକେଲା, ଗ୍ରାମ ହେଲା ସିରେକେଲା। କାଣା ଅଭିଯୋଗ ରହିଛି? ଅଭିଯୋଗ ହେଲା ଯେ ଆମର କି ଯୋଉ ବନ୍ଧଟା ଅଛେ ଖଜୁରମୁଡ଼ା, ସେଠାରେ କାମ ନାଇଁ ହେଇକରି 2023-24ରେ କାମ ନାଇଁ ହେଇକରି ପଇସା ଅଲଗା ଆକାଉଣ୍ଟ କେ ଯାଇଛେ। ତାପରେ ଯେନ୍ମାନେ ମଞ୍ଜୁରୀ କରିଥିଲେ 21, 22, 23ରେ, ସେମାନଙ୍କୁ ମଞ୍ଜୁରୀ ନାଇଁ ମିଲବା। ତେଣୁ ସେମାନେ ଆମକେ ଗୋଟେ ଅଭିଯୋଗ କଲେ, ସେ କର୍ମକର୍ତ୍ତା ମାନେ ଯେନ୍ମାନକେ କାମ କରିଥିଲେ, ତାପରେ ସେମାନେ ଆମକେ ଅଭିଯୋଗ କଲେ, ଆମେ ଧରିକି ଏକା ଜିଲ୍ଲାପାଳ ପାଖକେ ଆଇଲୁ ବା ବିଡିଓ ସାର୍ କେ ପାଖକେ ବି ଆଇଲୁ ବା ବ୍ଲକ କେ ବି ଆସିଲୁ, ସମସ୍ତେ କେ ଆମେ ଏ ଏଫଆଇଆର ଟା ଦେଇଛୁ। ତାପରେ ସାର୍ ମାନେ କହୁଛନ୍, ଠିକ ଅଛି, ଆମେ ଉପର ଲେବୁଲ ତକ ଏଟା ଅଭିଯୋଗ କରି ଦେଲା ପରେ ଆମେ ତଦନ୍ତ କରିକିରି ଏମାନକେ ଆକ୍ସନ ନବୁ ବୋଲି କହୁଥିଲେ। ତ କାଣା ଆଶା ରଖୁଛନ୍ ଆପଣ? ଆମେ ଆଶା ରଖୁଛୁ ଯେ ଯେହେତୁ ଆମେ ଏତେ ଲୋକ ସଂଖ୍ୟାରେ ଆସିଛୁ, କର୍ମକର୍ତ୍ତା ମାନେ ବି ଆସିଛୁ ବା ଆମର ଯୋଉ ଲେବର ମାନେ ବି ଆସିଛନ୍, ଲେଡିଜ ମାନେ ଆସିଛନ୍, ଜେଣ୍ଟସ ମାନେ ଆସିଛନ୍, ସେମାନେ ଆସିକରି ଅଟୋରେ କେତେ ମୁସ୍କିଲରେ ଆସିକରି ଯଦି ଛୁଆ ପିଲା ଛାଡିକରି ଆମର ଜିଲ୍ଲାପାଳ ସାର୍ ପାଖକୁ ଆସିଛୁ ବୋଲେ ଆମର କାମ ତ ନିଶ୍ଚୟ କରବେ ବୋଲି ଆମେ ସବ୍ କଲେକ୍ଟର ସାର୍କୁ ଆମେ ଅନୁରୋଧ କରୁଅଛୁ। ନାଁଟା କହେବ? ତମର ନାଁ କହେବ? ମୋର୍ ନାଁ ତୁଲାବତୀ ବନଛୋର। ଆଚ୍ଛା, ଆଜି ଆପଣ ବିଡିଓ ନିକେ ଆସିଛନ୍, କାଣା କମ୍ପ୍ଲେନ ନେଇକରି ଆସିଛନ୍, କାଣା ଅସୁବିଧା ହେଇଛେ ଆପଣଙ୍କର? ପଇସାର ଲାଗି ତ। ହଁ, କାଁ ପଇସା, କାଣା ଅସୁବିଧା ହେଇଛେ? ନାଇଁ କାମ କି। ଜମି ମରା ହେ।